ဒီစမြအားလုံးပဲမင်္ဂလာပါရှင်အခုဆက်လက်တင်ဆက်ပေးမယ့်ဆလနီကတော့ဆာယေသူဆရာဥဖုံးမြတ်ရေးသားထားတဲ့ကန္တာယေခီသွားတို့ရဲ့ဘွားမှတ်တမ်းထွက်ရလန်းဆိုတဲ့ဆလနီပဲဖြစ်ပါတယ်ဆာယေသူကိုလည်းထူးကျေးဇူးတင်ပါတယ်ရှင်ဒီစမြခန်းစားနာဆင်ပေးကြပါဦးရှင်ကန္တာယေဆိုတာလည်းတော်လာခြင်းဖြင့်ဓမ္မတက်ကိုရှာဖွေခြင်းဖြတ်ဝေခြင်းပဲချဲခါတဏ္ဍရသေးမြတ်ရဲ့တပညာတို့စီပူးတင်ကြစဉ်ရဲ့နိနာပင်ဖြစ်တယ်ခြေဟာလောင်ပိုက်ထားတော့လဲညံ့နေတယ်ခြေကစစ်စစ်နေလဲပဲတန့်ရှင်စင်ကြတဲ့ကန္တရီပုဂ္ဂိုလ်ကလှက်လှက်ခြင်းဖြစ်တာဆက်ရစင်ကြမှုကိုရှာဖွေရတယ်ဖျားရှင်ရဲ့ဓမ္မဆက်ကြဓမ္မဆက်ကိုလှက်လှက်ခြင်းပဲချစ်တာတို့ဓမ္မဆက်ဖြစ်လှက်လှက်ကြလောအယက်ရှိမျက်နှာနှံသွိုးလှက်လှက်ပြီးတော့ဓမ္မကိုဖြန့်ဝေလောတန်တရားမှာလွတ်မြောက်ကြအောင်မှန်ပင်ဖြစ်တော်ဓမ္မဆက်လက်ရွေးနေပါစေလို့တဏျာတဲ့ရတန့်ရှင်ဖြစ်ဓမ္မကပြတ်ပွားခြင်းကမဖြစ်နိုင်ဘူးဒါကြောင့်ဓမ္မနဲ့အတူတူလက်လက်ကုန်လို့အရှမ်းမျက်နှာနှံသူဓမ္မတက်သည်ပြတ်နှံ့ရှင်ဖြစ်တော်တော်ရဲ့ဆက်နှလုံးတွင်နုညံ့တင်မွေခြင်းကိုဖြစ်ပါစေလို့လောကတက်မှာဓမ္မရဲ့ဆင်ကြဲမှုဖြစ်ငင်းချမ်းရှင်သူချစ်ရှုကုန်လို့ညဘုဒ္ဓရဲ့ငင်းချမ်းရှင်ဓမ္မကိုပိုက်ထွေပြီးတော့ကန္တရီပုဂ္ဂိုလ်တို့သည်အယက်ရှမ်းမျက်နှာနှံသူလက်လက်ကုန်တယ်ကန္နာရတိုင်မှာရေတဲ့မြတ်တို့ရဲ့သဒ္ဒနာပခါမှာလက်ဆင့်ကံပြီးတော့သင်္ကြာတမြောက်ကုန်တဲ့ကန္တရတက်ပညာတို့ကလောကရဲ့တဘာဝတိုင်မှာကုလူဆက်ဆက်ရံမှာဆက်နယ်ပတ်သက်ကုဆတ်ခြင်းဖြင့်စနစ်တိုင်တည်တံ့ခိုင်မြဲလျက်ရှိနေလေတော့တယ်။ကန္တရတက်ပညာနဲ့ထွက်ရလံမှာခွဲမရသောရုပ်တရားနဲ့နံတရားလိုမျိုးဥပမာပင်ဖြစ်တယ်။ဝိဇ္ဇာပုဂ္ဂိုလ်ကြီးများကန္တာတက်ကိုတက်မြောက်ကြတယ်။ကန္တရတက်တို့သည်လည်းပဲတဘာဝလုံးဖြစ်ရမြတ်ပမာထုဆန်းတဲ့စေဝါကတာမန္တရားတို့ကိုအသုံးပြုပြီးမိမိရဲ့လို့ရသူဖန်နည်းရှုသောတပညာများလည်းဖြစ်တယ်။တမာတိရဲ့အာယံကိုတိဆောက်ပြီးတော့ဖွဲ့စည်းပြီးတော့လောကိဆာရဲ့အဘိညာဉ်ဖြင့်တကောဆုံးကိုလွတ်ဆောင်ပြီးတော့အသုံးပြုခြင်းလည်းဖြစ်တယ်။ကန္တရီပုဂ္ဂိုလ်တို့မှာတမာတိရကိုလိုအပ်သလိုစုစည်းနိုင်သူများလည်းဖြစ်တယ်။တမာတိရဲ့တိတန့်ခြင်းကိုလက်တွေ့ကြကြအသုံးပြုပြီးတော့ဆရဲ့ဆင့်ကျင်မှုဖြင့်လောကိရဲ့ပညာချက်များကိုဖော်ထုတ်သွားခြင်းလည်းဖြစ်တယ်။အတတ်ပညာတခုအသိပညာနဲ့ပေါင်းစည်းပြီးတော့ပြီးတိုင်ဆုံးတိုင်သိရှိနိုင်တဲ့တမျက်သားသူတို့ကိုဝိဇ္ဇာလို့ခေါ်ဆိုကြတယ်။ဝိဇ္ဇာဆိုတာပညာသားလျင်ဖြစ်တယ်။ပညာသိကိုတမာတိဖြစ်သိနိုင်သောကြောင့်ဝိဇ္ဇာဆိုတဲ့ကုမှုဖြစ်အသိမဲ့ပြုခြင်းပဲဖြစ်တယ်။ဝိဇ္ဇာဆိုတာပညာရှင်ပဲပညာရှင်များကိုဝိဇ္ဇာဟုလောကမှာအသိမဲ့ပြုခေါ်ဆိုခြင်းလည်းဖြစ်တယ်။ကန္တာယခီသောပုဂ္ဂိုလ်တို့လည်းပညာတစ်ခုတွက်အသိတစ်ခုတွက်ခြင်းတစ်ခုတွက်သွာလာလှက်လှဲလောကိုက်နေကြသူများလည်းဖြစ်ကြတယ်။အိုးအိမ်အမိုးကအောင်နဲ့အကတရဲ့အမိုးအောက်မှာရှိတဲ့စိဝဉဏ်တတဘာဝကအကွာကြီးกว่าတယ်။အိုးအိမ်မှာတည်ထောင်တဲ့တမာတိနဲ့သိရဲ့ဝါရဲ့အောက်မှာတည်ထောင်သောတမာတိကဖြစ်တည်ရရှိတဲ့ခိုင်မာသောအာရုံစွမ်းများကအကွာကြီးกว่าတယ်။တမာတိဖြစ်တည်မှုနဲ့ကွာခြားချက်ကြောင့်ပဲကန္တာရီပုဂ္ဂိုလ်တို့မှာတော်ရိပ်တောင်ရိပ်သိရိပ်ဝါရိပ်အသို့ခဝင်ပြီးတော့ကျင့်ကြံအထောက်မှုကိုပြုလုပ်ကြခြင်းပဲ။ဝိဇ္ဇာလောကရဲ့တဘာဝမှာတဘာဝရဲ့အစွမ်းတတိထူများကိုအမိယာဆွတ်ကင်ပြီးတော့စီမံဆောင်ရွက်ခြင်းလည်းဖြစ်တယ်။တဘာဝတရားမှာပယ်ရထားတဲ့အစွမ်းတကူတတိထူများကိုတမိုးရှိစွာသုံးမပြုနိုင်သောကြောင့်လူတို့ဟာမပြည့်စုံခြင်းဆင်းရဲခြင်းနဲ့ရင်ဆိုင်တကြုံနေရခြင်းလည်းဖြစ်တယ်။အဖအမရဲ့ကန္တရီခီသွားမှတ်တမ်းမှာအထူးပဲစိတ်ဝင်စားဖွယ်ရကောင်းလာတယ်။အတူယူဖွယ်မှတ်တာဖွယ်ရတယူဖွယ်များဖြစ်ပစ်သိမ့်နေသောဝိသတပါရဲ့ဖြစ်ရများလို့လည်းဆိုရမယ်။အရှုတော်မင်္ဂလာလို့ဆိုအပ်သောတက်ကောက်ပညာ၊နမိတ်ကောက်ပညာ၊အတိတ်ဖက်နမိတ်ဖက်ပညာများကိုအဖအမကကျွမ်းကျင်တယ်။ကန္တရီပုဂ္ဂိုလ်တက်ကိုလည်းပဲမျက်ရှိမပြတ်နမိတ်ကိုလည်းပဲမျက်ရှိမပြတ်စင်တဲ့လုံမိတ်ဆိုလေးရှိတယ်။နလောကပုဂ္ဂိုလ်တွေရဲ့လူတို့အားပြောရှင်တဲ့စကားမှာအတိတ်နမိတ်၌ထင်ရှားရှိတယ်လို့အဘများကပြောပြလေးရှိတယ်။အတိတ်ဖြစ်နမိတ်ဖြစ်မကင်းမှု၍ဖြစ်ပေါ်ရတဲ့ဤရဲ့ဣတိတမှာချက်ပြင်းနမိတ်ဖြစ်သိနိုင်သောကျိုးပြတို့လည်းပဲရှိသည်သာဖြစ်တယ်။ကန္တရီပုဂ္ဂိုလ်ကအတိတ်ဖက်ရှင်နမိတ်ဖက်ရှင်တပ်ပညာများကိုတည်တည်နာလဲပြီးတော့ပိုင်နိုင်ကျွကျင်မှုလည်းပဲထူးပဲလိုအပ်ပါတယ်။လူလောကကိုဆောက်ရှောက်ကုန်တဲ့နှစ်တို့မှာအမြင်မျက်လို့ဖြစ်လူသားများအလုံးကိုသိနိုင်မြင်နိုင်သောအတိတ်နမိတ်များနဲ့လောကကြီးရဲ့စိုးမှုကောင်းမှုများကိုထင်ရှားစွာဖြင့်ပြလဲမှုရှိတယ်။ချစ်လူကြီးလူဟောများကအတိတ်နမိတ်တို့ကိုကြည့်ပြီးတော့ဆောင်ရွက်လောက်ကိုင်းလေးရှိတယ်။အတိတ်ကောင်နမိတ်ကောင်ဟုလည်းပြောဆိုလေးရှိသလိုအတိတ်ဆိုနမိတ်ဆိုလို့လည်းပဲပြောဆိုလေးရှိတယ်။မြင်တွေ့ရတဲ့တိတ်နမိတ်တို့ကိုကြည့်ရှုပြီးတော့ဆောင်ရွက်ချောင်ရွက်များကိုလည်းပဲညွှန်ကြားလေးရှိတယ်။ကန္တရီခီတော်တို့မှာဘွားမှတ်တမ်းထွက်ရလန်ကတိတ်နမိတ်တို့ကိုယူဆတွေ့ကြံပြီးတော့ဖြစ်တဲ့သောရာမဖြစ်တဲ့သောရာများဆိုပြီးတော့ခွဲခြားဆုံးဖြတ်တဲ့လက်ထောက်ကောင်တို့ဖြစ်ရှင်းပတ်နေတဲ့ပညာရှင်အိုးကြီးလေးဖြစ်တယ်။အဖမရဲ့ဝိသခီတိမှလည်းနော်လာနောင်သားဝါသနာချင်းများအတွက်လမ်းစစ်မှန်နိစနစ်မှတ်ဖြင့်ချင်းချင်းအားထုတ်လို့သူတို့အတွက်အလင်းတက်ဖြင့်ထင်ရှားစွာဖြင့်မျှဝေလိုက်တယ်။
อาพามยาเย็นไงบ้าสามานักเสียอุชิขยันเชมาคุลงแกเดอุชิขยันอาพามยาพักขยันยิบเดไงเซนค้ามีพาริจ่อยกับเพียชิเซนนอเซนเต็มบาเคลุอุเลพิจิตรมาตาเพียมวยซาแกเดถึงไงบ้ามาเสียรออุพิญญาเยจามาซาเตเนเสียรอว่าล็อกกี้พิญญาเชมยาโกตจวนนาเลยเดไงเซนกาละมอมยาจีบ้ามาเลยมาซ้อนในแทมจะสุดเดเดพิซากังเจ้าเปเสียรอชิกิมุกุยาชิแกเดไงเซนค้ามามีมีเยมิซิเชมาเปพี่บ้านน่ะป่ะเต็มบาขยะได้ปอยิ่มยากะสวดถึงตัวเจ้าทุกเสกขันษาจะเจ้ามอมยาจิมาเสียเสียพิลุได้สนาเลยแบบลูมิงกูพิเคเลยทุกสนาเลยแบบจิ้งจ้าอาทอลุจิงกูตุ้มโบเคเลยเสียเราอุปยิ่งใหญ่เลิกยี่ยยาสิมอมยาพิลุได้ขามามอมยาจิกะและยินหลังงดแบบเช่นแบบเอาเฉติงลูกเคปีเลยจิลุเอาเฉติงลูกยาลุเลยเลิกยี่ปิญญาจำยากูเอาเฉติงมาในบิดอสินสินน้าเลยตะจวนตัวเดียบเชี่ยปอลุนเทนชาเกเลยจิญญาลุลาตูจัญญาชามินตุโรหามิมิกุกุชะตอปะซูมวยซวยโจปะมาชูจูซอผีနှိမ့်ชะပြီးတော့ပညာတွေကိုအောက်ကျို့ပြီးတော့၆ဘေးစစ်ဘူးတင်ကြရတာပဲဖြစ်တယ်မမာနကေမတာပညာဉဏ်လင်းကညံအေးမြတ်တို့ရောက်လေတယ်မာနကြောင့်တတိဖြစ်ရင်လဲအဆွေဥပဒံကြောင့်ငါဆွတဲ့အတာဖြစ်ပညာနဲ့ဝေကွာရှင်တို့တာဥတည်ပြီးတော့တွားရမှာလဲဖြစ်တယ်ပညာတတ်သူတို့မှာအလွဲမာနကြောင့်လောကကြီးမိစ္ဆာတတိတရားထုံးကားနေရခြင်းဖြစ်တယ်လို့ဆရာတော်ရဲ့ဟောပြောမှုကိုနားထဲမှာဆွတ်ရစ်ပြီးတော့မောင်မြချင်းမှာအယူလွဲမှားတရားဥပဒေသမားဘွားကလွတ်မြောက်ခဲ့ရတယ်။လောကမှာဆရာကအလိုမှရေးကြည့်တယ်။ဆရာရေးမှားဖို့ဘွားမှလိုအပ်တယ်။ဆရာအရေးမှားရင်တဘွားနဲ့မပြတ်ဘူး။တန်တရားထိတိုင်လွဲမှားမှုများကတွက်ဖက်တော်ရသည်တာဖြစ်တယ်။ကန္နယခီသားတို့မှာဆရာတပည့်လန်စင်နဲ့တွေ့ရသည်တာဖြစ်တယ်။ဆရာဒီလည်းပဲတပည့်ကောင်းမရှိလို့ရှိထွက်ရလောက်ကိုမရောက်နိုင်ဘူး။တပည့်တွေလည်းဆရာကောင်းမရှိရင်ထွက်ရလန်တော့ပင်မဆူထားနဲ့ပညာစေပညာမှန်ပင်မသိနိုင်မရနိုင်ဘူးအဘာမြာငယ်စဉ်ကတည်းကဘဝမှာဆရာကောင်းတပည့်ဖြစ်ခဲ့ရတဲ့ပါရမီကံတော့ထူးခြားပါတယ်အထက်ညတေသာဖြစ်လို့ဆရာတော်ဥပညာရဲ့ကျောင်းဝဲမှာမကြီးပြင်းများစွာရှိတယ်။နွေရာသီမှာမကြီးရေးပြေကျောင်းဝဲတွင်မှာအေဂျင်လွန်လာတယ်။မကြီးသီမဲ့လို့ခုဆုချိန်ကိုရောက်ရင်လည်းဆရာတော်ကမကြီးပြင်းအောင်သူညနေပိုင်းချိန်မှာတပည့်စီလက်ခံတယ်။သူ့အချိန်သူ့နိုင်ရည်သူ့နှက်ခတ်ပေါ်ချိန်မှာဆရာတော်ကမကြီးပြင်းများကိုတက်ရိုက်သွင်းတယ်ထိုနေ့ညတညလုံးမကြီးပင်ပေါ်မှာနေပြီးတော့မကြီးသည်များတဖြုတ်ဖြုတ်ပြေးမြေပေါ်ကိုကျွေးကြတယ်။ပိစီကွေအမုံမွားပင်မကြမ်းမကြီးသည်များပင်အောက်မှာပုံနေတတ်တယ်။မနဲ့လင်းရင်တော့တောင်းတွင်းကိုမကြီးသည်များကိုကောက်ထဲယုံမယ်။မကြီးပင်ပေါ်ကိုလူတက်ပြီးတော့ခုချဆရာမလို့အစွမ်းထမြက်တဲ့တရိုက်ပညာတစ်ခုလည်းဖြစ်တယ်။ကြောင်းဝင်းသိမ့်မီကြီးမှကြီးမားပြီးတော့တောက်ခိုင်တဲ့မကြီးပင်ရှိတယ်။ထိုမကြီးပင်ကြီးမှရုပ်ကဆူကြီးဦးလာရောင်နေထိုင်တယ်။ဆရာတော်မှာတခါကြီးချွေလာရောင်လို့ခေါ်ပြီးတော့စကားပြောလေးရှိတယ်။မမကြီးကတော့ချက်ကဆူကြီးချွေလိုက်အောင်အတွက်လိုအပ်တဲ့ဝေယဝိဆတ်များကိုဖြည့်စီရတယ်။စွန်ကက်ရေကက်ပန်းကက်အလင်းနိုင်ထွန်းချင်းမွှေးနိုင်ထွန်းချင်းကိစ္စများကိုနေ့စဉ်မမကြီးကလုပ်ကင်ပေးရတယ်။ချက်ကဆူကြီးနဲ့မမကြီးမှာအတိပွားတစ်ခုမှတာဖာတော်ဆက်ခဲ့ပူတယ်လို့ဆရာတော်ကြီးကမိကြပူတယ်။ဆရာတော်ရဲ့မိကြချက်ကိုအချိန်မဲယုံကြည်လက်ခံပြီးတော့မမကြီးမှာချက်ကဆူကြီးချွေလိုက်အောင်ပုံမှာဖခင်တယောက်ကတူဦးထိတ်ထားပြီးတော့ဝေယဝိဆတ်တွေကိုအမြဲမပြတ်ဖြည့်စီလျက်ရှိတယ်။ကြောင်ဝင်တွင်မှာရုပ်ကဆူကြီးဥွှေလာရောင်ရဲ့နှက်ကိုနှက်နံတန့်ချင်လှပစွာဖြင့်နေစဉ်ရှိတယ်။ရုပ်ကဆူကြီးရဲ့နှက်ကိုချင်မှာမမကြီးကနေစဉ်ပတိစိတ်တယ်။နေစဉ်မြှောက်ဝေတယ်။စွမ်းမြဲစွာကုတုလိုဆွေးရမိဖြစ်တယ်။ထုတ်ကုတုရဲ့ကျိုးပေးကမမကြီးထံကိုဆက်ဆက်မြဲမြဲရောက်လာခဲ့တယ်။ကုတုကျိုးပေးကတော့အကြောင်းနဲ့ကျိုးကိုညှဉ်းညွှန်းစစ်လျက်ဘွားထဲသို့ရောက်လာပုံကလည်းထူးခြားလှပေးတယ်။မမကြီးမှာဆရာတော်ဦးပညာသင်ကြားပေးသောနေနာတိုင်းမဲ့တဏဏကုံသုံးပါးကိုနှလုံးသွင်းပြီးတော့ပရိစေပြေထုံလေတော့တယ်။ထုံလျင်မြဲမြဲလျင်ဆွဲဆွတဲ့ဆွနေညီတရဏဂုံရဲ့ဆွဲမြဲသောကျိုးပေးရဲ့ကံကိုမောင်မြတ်ကြီးမှာပိုင်ဆိုင်ခွင့်ရခဲ့ပြီ။တမနက်ခင်မှာမောင်မြတ်ကြီးပရိစေနေရမှာအမှတ်တညာကင်းလို့၍အဖျော်လင်းတဲ့တူရှေဟန်ပံပြေဝတ်စားထားသူလူကြီးတယောက်တဖူးတဲ့တူတွေသူတွေ့ရတယ်။ပရိစေလျက်ရှိစင်မှာတတိတိကင်းလွတ်သွားခြင်းပဲ။အာယုံနမိတ်လို့ပြောရင်လည်းရှားတယ်။မဲ့ရဲ့ပြင်ပလက်တွေးပွားတဲ့ကဖြစ်နေတဲ့ဆိုရင်လည်းပဲရှားတယ်။အသက်ကြီးပိုင်းလူကြီးတယောက်သူ့ရဲ့ရှစ်ကိုရောက်ပြီးတော့မမမမရက်တည်တယ်။ဒါကလည်းသူထင်ချတွေ့ရတာ။ထို့သူကြီးရဲ့ရှုပ်သွေးလက္ခဏာမှာအလုံးမထူးခြားတယ်။မျက်နှာတိကျိခန့်ညာပြီးတော့ရှင်းတဲ့နဲ့စပင်ကအရှိဖြစ်ပေမဲ့ချောင်းနှဆောင်ထုံးပတ်ထားတယ်။အသားရောင်မှာဝင်းဝပြီးတော့အချောင်းတော့ပါတယ်။လူကြီးမှနေပြီးတော့စကားဆက်တင်ပြောတယ်။မောင်ရင်လေးပတိစိတ်တာစိတ်ငြိမ်ချမ်းရဲ့လား။မောင်မြကြီးကလည်းမစင်စောက်ပြန်ဖြေတယ်။ပတိစိတ်တာကြောင့်စိတ်ထဲကအပူဓာတ်တွေငြိမ်ချမ်းရပါတယ်။ဒါနဲ့ပါကြီးကဘသူပါလဲခမ။အေးမှတ်ထား။ချက်ကဆူကြီးချွေလိုက်အောင်ဆိုတာအဖိုးပဲကွ။သူစကားကြားမိတာနဲ့တပြိုင်နက်မောင်မြကြီးရဲ့တကူလုံးမှာစက်တင်များတစ်ဖြန်းဖြန်းထားမိတယ်။စိတ်ထဲမှာလဲ
วันตาเชียววันแนชินพูดนานน้ำยงกูจะใช้ในมาขันซามีเดว่าหอดคุมาพูดยาตาเชียนในตัวสักแค่เดสวยแซมอยู่เสียเจ้ามองยินเลี้ยกูพูดชุลายองกามาซากุนยิ่งโซเชียลยามเอลุบจอเลยมองยินเลี้ยชั้นชั้นตาตาในไหนตอนไหนอังกูช่วงไหนกันไหนอังพูดกากุนยิ่งไหมช่วยอยู่มาละงวยอยู่มาละเจ้าตอนประจำยาเรียกอยู่มาละมองยินเลี้ยปลาลูเชลเลยมองยินเลี้ยเจ้ากูกูเชื่อเชื่อชาวลาสยามไหมเก็บจ้าปลาอยู่มาเลยพ่อยกกระสุนจีช่วยลายอย่างยันสกากุจาโร่มามีอาชีพเลยไหมตู้ยาดูแลมันลูเชนโดรอบากามพิมิบุนี่ลงเองมานี่เองยาเวบิโร่ไม่คิดแน่พักเห็นดูยามยันนากาบ้ากันนั่นพี่ต่อเลยกูอยากนาทีเซมิชิโตกันนายโยกะเจ้าโยกะเจ้ามีพาริมาไอ้ยาชิตีต่อเลยไหมติดเจ็บจะสีกายเลยเชมันดังเข็งไอ้ยามันลูมีมาอนาโยกะเย็นในสมุจเจ้าแต่สงเคราะห์ได้ไม่ตาสุดเลยงาลูมิวเงยเงยยันแน่ไม่เก่งพักเห็นแต่เงี้ยเช่นเสียชีมาพี่ยาอังกงงาเกมะงาตัดตีจวนจีเนี่ยเสียได้ยาวพี่ยาเมะงาพวาดเดออุตส่าห์พิสิมลูบุปลุยโยกามีกุมาสูเจ้าเก่งอังกูตาไหนตอนนั้นเสียลูเดลูดูดูบิดออภูช่วยลายอย่างขมยาจโนเยชิเวจายาเชิงเวอุตส่าห์พิสิริมลูบาบุจโนตรวลูดูยาตะโกกระเดียนตรวอัตเชจีเนี่ยชอบก้าหูตมยาเจ้าเก่งเสียไหนตอนนั้นเสียลูบาเลยอภูจโนกูกุญีมาซาเจ้าลูกเลยนั่งเสดาไปบ้าลูกแม่เยตะโกแกเด้งคุยยาเช่มาแล้วพูดลูกตองสุดเลยมองแม่จีเยตองสุดสกาวใจร้ายยกกระสุนจีช่วยลายมาหวังตาสอนเนเปตาดูนุ่มหมดนาคอสุเลยเลยปีเดอเตจินตยาสุดาเต็งคาร่าเนเปมามีดีปกุตตะวามาลูกแม่ชิงามาสอนดาบุตัวต่อเตจินตจอมยิ่งยุ่งเป็นเนเปตมยิ่งยุ่งพี่เตจินยาเรตตะวารูกุตรอัตเชนามะจังอาท้าวปั้มพินเนี่ยซ้อนทัดต่อตมารอเนี่ยซ้อนทัดต่อเสวามีดีอัมมันเบลุอัปเปเรลุลอกาตัวอัมมันเกลุอัตต์ก็แล้วกูมองยินเลกาพิเศษเมสโรอพูช่วยลายองกาเลยปัตมีพิยามาบ่ลุตาดูนัตตาดูคุสเมลุอาช่วยเช็ดต่อลุเลเยช่วยเจ้ากูอพูช่วยลายองกาพิจารณาอมยิบุกุญย์ซ้อช่องเลยเมมองยินเลตองตอนนัตสิเลอพูมองยินเลกูเปเมมองยินเลปะคาลุปีตาต่อลุตีลาหูคุสอัตต์งาบาตอติลาดอมยากูเตติได้ทิ้งเบดอลุสุลีได้นักเสดาชาเมสุยิงงาบาติลาเดมกาไปเนกูบาตอติลากูเลทิ้งบ้าเมลุกรีเตสาสวิมพิวิมบาเรพอเองล็อกามาอายุบากูอามพิวตุกาติลาทยามากูมาเจ้าบุกเวอเปตมามยาสุการอล็อกามาติลาทิ้งดูรีเบอายุตมามยาการอติลาเดียสุดาเนนาเดกาคาตัวเรพวาเดกาติลาตีล่าเด็กกับว่าสุดาตีล่าป่าไปมองยังเลยตีล่ากูชิมยังรู้จูเทนเทนสาวชาวตุ่มยังยังลูกหลอกมาลูดูแต่เช่แม่นาเกแม่ใส่ยีสาปอมยังแม่หลอกจีเอชแม่ตายแม่หลอกจูลูดาจูสาวยังลูดูหาอุซาปัตมามิมิยากูจินตีล่ากูขามีอังกูที่สาวยาเลยกูจินตีล่าจับจ่าได้ของสองของสุดาพยาห้องมาไม่ชิบูของสองลูกชิยินตีล่าเกาหยาแม่เสียลูกชิยินตีล่าเกาหยาแม่ที่เรามองยังเลยตีล่ากูไม่มีปัญญาและด้วยพบเช่นนี้นั่นเราเองเนี่ยมาเทไลดอลูจุกสุจิชุลายังมาผมยังจิกูลิ้มแยบจะจ่าเลยเด้มองยังเลยมีแอมมีแอตต์เนี่ยมีสวัสดิ์วาสุราชิเด้เส้นเจดอมยศยามีมีอะไรตั้งเช่นตอนน่าจามีอะไรตั้งหากินตัวปัสสาวะมุดตามสูบูดีลูเชื่อสกัดชิเด้จันตัวจันตัวไม่ใช่ไม่พิจารณาเส้นหน้าปัสสาวะมันมาอังกูทิ้งลูสูบยันเน่มองยังเลยพ่อขลังหลามาเสนอตัวเฮียกูจีเลยปะตัวหนุ่มยิ้มยาเลยใต้ปกกุมยาวลูกคอสูเลยมองยิ้มเลี้ยจีเลยสามาประตูเรียบเช่นมาเลยมองยาจีเลยพ่อยกกระสุนจีเสนอยาโกสู้ไซปีร้อยจีเลยที่แม่มาถ่ายแดงยิงกุญแจลงว่ากูจะเล่นมาถ่ายตัวเฮียไปไม่มีปอยยาจะซื้อเชื่อไม่คิดแน่พากันตัวเฮียกูตัวหนุ่มยิ้มจะเล่นยิงด้วยยาเมลูใส่กูแดงมาไอแม่เทมาเป็นที่แม่มาถ่ายแกปูเลยมองยิ้มเลี้ยก็ยกาจะยกตัวขากระลาดเรามาไปชกกับชิบวะกวนลงในซาชอบีแต่สองตัวมีอาจูการมันจะมันลุ่ยตัวพี่เนี่ยพูดมาในการนั่งเสียงไปดาบวะแต่ชาตาพาตัวไปดาบวะกูพี่เลี้ยเจ้าลุยชิดเลยอันนายกาอุดนาสุดาอายุก็ทำให้กูที่ไหนแค่เลยส่วนเรื่องชิ้นอุปถัมภ์งานน่าจะมุ่งขันใจยามุกูไปพี่เสียดอแต่อยากดีการต้องข้าผมไม่ชอบคนโดราบกูเองมองยิ้มเลี้ยไม่เข็นแน่พักเห็นเลยตีเจ้าวันเทการมีจีบิ่งกูเป็นใต้แถวกูชาวลาเลยการทอดปันเจ้าตาชาตัวไปดามยูมาพิเศษปุยมาในการนั่งเซนไปดามยูมาพิเศษเลยมองยินเลียกุตัวกามูจุดแรกเชิงอุสสาวใจในแค่เลย
อุซาปธรรมะมิคินะพากินโดยเจซูกุเปียมิรัสนายบุตรอภิชลายังกับยาบิดาปากเวสยามลงแม่ตูสุดามิบ้ากูตุมยาแทบปูบิรอติเนียเมเจซูกุสนายามะตุโรกองเลนซินสุดาตุโรกองลงในเบททงนี่นะอากองทรงเลนบอลุนยมยาเลยนักเสียงไปดับชนะตัวยาเรมิคินะพากินโดกุจิบิรอมอมยาจีเลยยี่ยี่รีตามยาสิมยาพิเคยาลิโดเลยนักเสียงไปเคยจาเรมิสิมยาอารมณ์กูทูเจซูตมาเรชันกันดายคิดว่าดูเย่ว่ามาดันพยายามสุดแรงสั่นเลยการอดีมาเป้แต่ขยันตัวแกบีบจีบาร์เลยสละติสับปีแม่ขันสั่นเลยด้วยกูเลยมิสิมยาสละสองเหยื่ออาบิชาบ้าองลบเจอในเป็นนุสไลบาร์เรชัน